संभव मो आखि आगे मो पिता को से हत्या करदेला प्रतिशोध नेबा चाहे चंदन बाबू प्रतिशोध विश्वास करिबिनी संभव चंदन बाबू संभव से रुद्र नारायण भौणी माने आपण स्त्री कस्तूरी को प्रथम हाथ मुठा को नेबी तापरे ताकू बेश्या सजाई देवी बेश्या रुद्र नारायण इज्जतटा ए सारा दुनिया आगरे नीलाम हो जीव तमे ठीक कहिस हेले ता प्रमाण कोठी मिलिबो सुनो चंदन बाबू तुम्हें जदि बिना कारण तुम स्त्री को घर बाहर करदेले हुए तो काली बदनाम हो जीव मो कहवा कथाटी होची मु तार समस्त प्रमाण आज तुमको दउची ए नियो ताहले गोटे कथा चंदन बाबू ए प्रमाण पत्रटा कागरे देखैबनी बस समय आसिले ए पत्रटा तुमको बेस भावरे काम देव ठीक अच्छी बादल कस्तूरी तुम नग्न फोटो हो चंदन बाबू चकाचक करिछि बस एया ही कस्तूरी को बाहर करबा मोर मुख्य अस्त्र मु तार प्रतिशोध भी निश्चय देबी ए प्रमाण मिलिछि माने मु ता प्रतिशोधटा भी निश्चय नेबी ताहले तुमे चली जाओ चंदन मु एई तुम गृह रे कस्तूरी को अपेक्षा करी बसे ठीक अछि छड़ छी আজি ठारू बादल हो गला बादल बाबू बादल हाँ बादल हेलो एते दिनर भल पाइबा कण भूली जाइछु अरे हाँ आज राति को पाए मो सहित रही जा देख बादल से सब पुराना कथा मु भूली जाइछि मो हेउछि राजवंशर कुलवधू मोर गोटे छुआ मध्य अछि आओ ए कथा जदी घर लोक जानिबे ताहले मते कोन करबे जानिछु तो घर तड़ी देबे तू एठो चली जा तू जते बेले कहूछु से छुआर बापा मो बोली हेलो आजी तोते मो सहित रहिवा को पड़ी वालो पुराना कथा भूली जाइछि आलो जागा निमन न मिलले चाली आसी बोलो मो तोते सब दिन पाए निजर करी नेबी ना बदल ना कथा मो भाई जानिले तो गंडेर मुंडा अलग कर दबा लगा आज ये बदल डरो सब किछि संभव ता नहले आम दुई जनक से असली फोटोटा महाराजंक आगरे जणाई देबी तापरे तो गलारे धक्का दे घर बाहर करी देबे मो पाखको तू जदी एमिति करबे मु चित्कार करबे भाई कोटे अजु मते बंचा भाई ए बदल काको डरे ना की भय भी डरे ना हेलो देख बादल एमिति गोटाए निरीह झील को जोर जबरदस्त करिबा ठीक नुह अरे तुम्हें दुई जन एकांतरे निरोलारे प्रेम करिबा उचित भाई चुप कर तू मते भाई बोली डाकुछु लज्जा लागुनी तोते केवल तोरे पाई मो बादल ऊपर को बारंबार हाथ उठे माड मारिछि आउ कहिला कौन भाई ए दुर्जिया से छाड़ पत्र चिठाटा दियो छाड़ पत्र दियो एबे काहा को देबे राजकुमार चंदन छाड़ पत्र चिठाटा दियो कस्तूरी एठारे गोटे दस्तखत करी दियो आज ठारू तुम्हें चंदन बाबू को छाड़ पत्र दो कस्तूरी मां तमे
ଭଲ ପାଉଛ ଜଣକୁ ଆଉ ବିବାହ କରିଛ ଜଣକୁ କେମିତି ରହୁଛ ଝାଡ଼ ପତ୍ରରେ ଏ ଭଉଣୀ ତ ଭଲ ପାଇଁ କରୁଛି ରେ ଗୋଟାଏ ଦସ୍ତଖତ କରିଦେ। ଅଛି ଭାଇ ବାଦଲ ବାବୁ ଆସ ଏଠାରେ ଗୋଟାଏ ଦସ୍ତଖତ କରିଦିଅ। ମୁଁ ଦସ୍ତଖତ କରିପାରିବି ନାହିଁ। ଆରେ ଏ ବାଦଲ ତୁ ଭାବୁଥିବୁ ଏ ସେନାପତି ରୁଦ୍ର ନାରାୟଣ ଗୋଟାଏ ନୂଆ ଚାଲ ନେଇ ଆସିଛି। ଆରେ ନାଇଁ ରେ ତମ ଦୁଇ ଜଣଙ୍କ ପ୍ରେମ ପାଖରେ ମୁଁ ହାରି ଯାଇଛି ଆଉ ସେଥିପାଇଁ ମୋ ସମ୍ପତ୍ତିରେ ଅଧେ ସମ୍ପତ୍ତି ତମ ନାଁରେ ଲେଖି ଦେଇଛି। ସତ କହୁଛ ଭାଇ? ହଁ ଏଇ ମୁହୂର୍ତ୍ତରେ ମୁଁ ଅଧେ ସମ୍ପତ୍ତି ଦେଇ ତମ ଦୁଇ ଜଣଙ୍କୁ ବିବାହ କରେଇଦେବି। ଏଇଠି ବାଦଲ ବାବୁ 10 ଲକ୍ଷ ଟଙ୍କା ପାଇଁ କାନ୍ଦୁଥିଲ ଆମ ପାଖରେ ଅର୍ଧେକ ସମ୍ପତ୍ତି ଦେଇ ଦେଇଛୁ ଜୀବନ ସାରା ଖାଇବ ତମ ନାତି ତମ ପୁଅ ଖାଇଲେ ସରିବନି। ଏ ଦୁର୍ଦିଆ ତମେ ଯାଅ ଏ ଖୁସିରେ କିଛି ମଦପାନ ନେଇ ଆସ ପିଇବା ଟିକେ ଖୁସି ମନେଇବା। ଏଇଠି ଆଜି ପର ହେଇଗଲେ ଆମ ବାଦଲ ବାବୁ ଫେଣେଇ ନା କଣ କହୁଛ ଫେଣେଇ ବାବୁ? ଠିକ କହୁଛ ଯେ ଏ ପିଇବା ଆସେ ତ ମୋତେ ତ ଆସେନି। ମୁଁ ପିଇବି, ମୁଁ ପିଇବି, ମୁଁ ପିଇବି। ଆଖି ବୁଝିକି ଢକ ଢକ ହେଇ ପିଇଦବ। ଆଜି ପାଇଁ ମୁଁ ନିଶ୍ଚୟ ପିଇଦେବି। ଏ ଦୁର୍ଦିଆ ବୋଲାଅ ବେଶୀ ପାଣି ଦବନି ଟିକେ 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 ଭେଣେଇ ବାବୁ ଆଜି ପରେ ତମେ ହେଇଗଲ ମୋ ଭେଣେଇ ବାବୁ ଆଉ ତମର ହୃଦୟରେ ଟିକେ ନାଗି ଯା। ବାଦଲ ବାବୁ ଆଉ ଟିକେ ଟେକ ବାଦଲ ବାବୁ ତମ ନାକ ବାଟେ ଯାଉଛି ମୁଁ ଟିକେ ନାକକୁ ବନ୍ଦ କରୁଛି। ମରିବୁ ମଦ ନିଶାରେ ନୁହଁ ବିଷ ନିଶାରେ ମରିବୁ। କସ୍ତୁରୀ ମୋ ମୁଣ୍ଡ କସ୍ତୁରୀ କସ୍ତୁରୀ কস্তুরী কস্তুরী তুমি আমার সমস্ত পরিবারকে অন্ধপুটুলি বাঁধি তুমি খেলটা খেলি সারিছ এবে সেই খেলার পূর্ণচ্ছেদ করিবি মু নিশ্চয় কস্তুরী গোটে বেশ্যা বিটপি ব্যভিচারিণী তা প্রতিশোধ মু নিশ্চয় নেবি সে ভোগ পাইব সে প্রতিশোধ যে মো সোনার সংসারকে ভাঙ্গি দেইছি সে গোটে বেশ্যাটিয়ে। हे बाबू ফুল तू काके बेसिया बोली कहछु ହଁ ফুল তো ବାବୁ ଆଣି ଗୋଟିଏ ବେଶ୍ୟା ବିଟପିଟିଏ। हे बाबू बाबू आनी केनता कथा नहीं क କାହିଁକି କହିବିନି ଫୁଲ ତମେ ଜାଣିଛ ସେ କାହାକୁ ନ ଜଣେଇ ଘଣ୍ଟା ଘଣ୍ଟା ଧରି କୁଆଡ଼େ ଯାଏ बाबू ସେ ବେଶ୍ୟାଗିରି କରିବାକୁ ଯାଏ। बाबू ହଁ ଫୁଲ ସେ ମୋ ସୁନାର ସଂସାରକୁ ଭାଙ୍ଗି ଦେଇଛି। ଆରୁ ମୁଁ ସେ ବାସର ରାତି ଦିନଠୁ
ମୋ ବିବେକଟା ମୋତେ ବାଧା ଦେଲା। ମୁଁ ଗୋଟେ ରାଜପୁତ୍ର, ମୁଁ ଯଦି ସବୁ କଥା କହିଦେବି ମୋ ପିତାଙ୍କ ଇଜ୍ଜତଟା ସବୁ ତଳେ ମାଟିରେ ମିଶିଯିବ। ବାବୁ ତେଣେ ଧୈର୍ଯ୍ୟ ଧରି ଆଜି ପର୍ଯ୍ୟନ୍ତ ମୁଁ ରହି ଆସୁଛି। ହେଲେ ଆଉ ମୁଁ ଧୈର୍ଯ୍ୟ ଧରିବିନି। ତା ଖେଳଟା ମୁଁ ଆଜି ଶେଷ କରିଦେବି। ଶେଷ କରିଦେବି ଫୁଲ, ତା ଖେଳଟା ଆଜି ମୁଁ ଶେଷ କରିଦେବି। ए बाबू दम धर बाबू, दम धर, सब ठीक है बा। କଣ ବା ଠିକ ହେବ ଫୁଲ? ए बाबू ସବୁକୁ ଜଣେଇଦେବି ସେ ଗୋଟେ ବେଶ୍ୟା ବିଟ ପିଟିବ। ए बाबू तेंता भांगी नहीं पर। କାହିଁକି ଭାଙ୍ଗି ପଡ଼ିବିନି ଫୁଲ? हे बाबू ମୁଁ ଆଉ ଧୈର୍ଯ୍ୟ ହରା ହେଇପାରୁନି। हे बाबू ମୁଁ ମରି ଯାଉଥାଏ ଲୋ ମା। ଏ ଆଖି ଆଜି କଣ ନ ଦେଖିଲା ମା? ଦେଖ ରେ ଦେଖ, ଏ ରାଜ ପରିବାର ପୁଅ ମାନଙ୍କୁ ଦେଖ କେମିତି ଚାକରାଣୀ ସହିତ ପ୍ରେମ ଲୀଳା ଚାଲିଛି, ପ୍ରେମ ଲୀଳା। ଅନ୍ୟର ଚରିତ୍ର ଦେଖିବା ଆଗରୁ ତମ ଚରିତ୍ରକୁ ଟିକେ ନିଜେ ଦେଖିଦିଅ, ତାପରେ ଅନ୍ୟର ଚରିତ୍ର ଉପରେ ଆକ୍ଷେପ କରିବ ତମେ। ପାରେ ସତ୍ୟବାନ ପୁରୁଷ, ଭାରି ସତ୍ୟବାନ ତ। ଆରେ କାହାକୁ କହିବା ଆଗରୁ ନିଜେ ଚିନ୍ତା କର, ତୁମେ ଗୋଟେ କେମିତି ବେଶ୍ୟା ପୁରୁଷ। ତମେ ଜଣେ ବେଶ୍ୟା ବିଟପି ନାରୀଟାଏ। ତମ ଚରିତ୍ର ଉପରେ ଆଗ ଦେଖ, ଅନ୍ୟକୁ ଆକ୍ଷେପ କରି କହୁଛ କାହିଁକି? ତମେ ଗୋଟେ ନିର୍ଲଜ ଅର୍ବାଚୀନ। ଆରେ ଓ ଯେ ଘରର ଚାକରାଣୀକୁ ଜାବୁଡ଼ିକି ଧରିଥାଏ ସେ ଭାରି ସତ୍ୟବାନଟା। ହଁ ନିଶ୍ଚୟ ଧରିବି। ସେ ଚାକରାଣୀ ତମ ଭଳି ବେଶ୍ୟା ବିଟପିଟା ନୁହେଁ, ତମେ ଗୋଟେ ବେଶ୍ୟା ବେଶ୍ୟା ବେଶ୍ୟା। ଚନ୍ଦନ ତୁ କାହାକୁ ବେଶ୍ୟା ବୋଲି କହୁଛୁ? ହଁ ପିତା, ତମ ବହୁ ସେ କସ୍ତୁରୀ ଗୋଟିଏ ବେଶ୍ୟା ବିଟପିଟି। ତାର କ'ଣ ପ୍ରମାଣ ଅଛି? ହଁ ନିଶ୍ଚୟ ଅଛି ପିତା। ସେ ବାଦଲ ସହିତ ନଗ୍ନ ଫଟୋ ନେଇ ଘୁରି ବୁଲୁଛି। ବାଦଲ ସହିତ? ହଁ ଦେଖ ତା ପରିଚୟ। ଶେଷରେ ତୁ ଏମିତି କଲୁ ବୋହୁ? ଏୟା ମୋ ପରିବାରକୁ ଛାରଖାର କରିବା ପାଇଁ ଗୋଟେ ଡାହାଣୀ ବେଶ୍ୟା ରୂପ ଧରି ଏୟା ମୋ ସଂସାରକୁ ଛାରଖାର କରିଦେବାକୁ ଆସିଛୁ। ଏହାର ଯୋଗୁଁ ମୋ ସୁନା ସଂସାର ଭାଙ୍ଗି ଯାଇଛି ପିତା। ଏହାର ଯୋଗୁଁ ମୋ ସବୁ କିଛି ଭାଙ୍ଗି ଯାଇଛି। ଠିକ ଅଛି ରେ ପୁତ୍ର, ଏଭଳି ନାରୀକୁ ଘରେ ରଖିବା ଠିକ ନୁହେଁ। ହଁ ପିତା, ତାକୁ ସେ ଗୋଟେ ଡାହାଣୀ। ହଁ ସେ ଗୋଟାଏ ବେଶ୍ୟା। ଡାହାଣୀ। ତାକୁ ଏ ଘରୁ ବାହାର କରିଦେ। ଚୁପ୍ କର ମା। ମୁଁ ମୋ ମନ ଇଚ୍ଛାରେ ତମ ଘରକୁ ବୋହୁ ହେଇ ଆସିନି ହେଲା। ତମେ ବାଧ୍ୟ କରି ମତେ ଏ ଘରକୁ ବୋହୁ କରିକି ନେଇକି ଆସିଛ। ବୋହୁ କରିକି ନେଇକି ଆସିଥିଲୁ, ହେଲେ ବୋହୁର ରକ୍ଷା କ'ଣ କରିପାରିଛୁ? ବୋହୁର ସମ୍ମାନ କ'ଣ ତୋ ପାଖରେ ଅଛି? ବୋହୁର କର୍ତ୍ତବ୍ୟ କ'ଣ ତୋ ପାଖରେ ଅଛି? ବାବାରେ କର୍ତ୍ତବ୍ୟ ଆଉ ସମ୍ମାନିତ ପୁରୁଷ। ଆରେ ତମ ବାପ ପୁଅ ତ ଭାରି ସତ୍ୟବାନ। ଯେଉଁ ବାପ ପୁଅ ଦୁଇଟା ମିଶି ଚାକରାଣୀକୁ ଗୋଟେ ଦିନେ ବାପ ଚାବୁଡ଼ିକି ଧରିଲେ, ଆଉ ଗୋଟେ ଦିନ କଥାବାର୍ତ୍ତା କାହା ସହିତ କେମିତି କରାଯାଇଥିବ ଜଣା ନାହିଁ। ଏଠୁ ବିତାଡ଼ିତ କରିଦେଇ ମାରି ମାରି ତ ତାକୁ ବାହାର କରିଦେବି ଏଠୁ। ଆରେ ବାହାର କରିବା ଦରକାର ନାହିଁ। ମୁଁ ମଧ୍ୟ ଯାଇକି ମୋ ଭାଇକୁ କହିଦେବି ତମ ବାପ ପୁଅ ଦୁଇଟାକୁ ହାଣିଦବ। କସ୍ତୁରୀ ଶାନ୍ତିଣୀ ବୋଉମା, ଯିବା ପୂର୍ବରୁ ଏ ଛୁଆକୁ ଫୁଲକୁ ଦେଇଦିଅ। କଣ ପାଇଁ? କାହିଁକି ନା ଏ ଛୁଆଟା ତୁମର ନୁହଁ। ତାହେଲେ ଛୁଆଟା କାହାର? କାଣା କହି ଯାଉଛୁ ବାବୁ? ନାଇଁ ବାବୁ, ଆଜି ତୁ ମତେ ସତ କହିବାକୁ ଦେ। ମହାରାଜ, ସେଦିନ ମତେ ଡମ୍ରୁ ଏ ଫୁଲର ଛୁଆକୁ ମୋ ହାତକୁ ଟେକି ଦେଇଥିଲେ। ଆଉ ସେଦିନ କସ୍ତୁରୀ ଶାନ୍ତି ଭଉଣୀ ବୋଉମା ଗୋଟିଏ ମଲା ଛୁଆକୁ ଜନ୍ମ ଦେଇଥିଲେ ମହାରାଜ। ଆରେ ବା, ତମେ ପୁରା ଅନ୍ୟକୁ ଆଖି ଉଠେଇ ଛୁଆ ଖାଇ କହୁଥିଲ, ଅଲକ୍ଷଣୀ କହୁଥିଲ, ହେଲେ ଅଲକ୍ଷଣୀ। କହୁଛି ଏ ଛୁଆ ହଉଛି ମୋର, କାହାକୁ ଦେବିନି ଏ ଛୁଆକୁ। ए बाबू आने दे मोर पिला के दे। मैं
ତା ଗେଲ ଫୁଲ କରମି ଏକୁ ନେଇ ମାଗିବାକୁ ପଡ଼ିବନି ଜବରଦସ୍ତ ଛଡ଼େଇ ଆଣିବା ନା ଚନ୍ଦନ ସେ ଛୁଆକୁ ନେଇ ଯା ଆଉ ତାକୁ ଏ ଘରୁ ବାହାର କରିଦେ ଆଉ କେବେ ତ ପୋଡ଼ା ମୁହଁ ମୋ ରାଜ୍ୟରେ ଦେଖାଇବୁନି ତମର ଅଲକ୍ଷଣୀ ନାରୀ ମୋ ରାଜ୍ୟରେ ଥିଲେ ଅପବିତ୍ର ହେଇଯିବ ରାଜବଂଶରେ କଳଙ୍କିତ ଲାଗିଯିବ ଏଇଠୁ କେବେ ଆସିଲୁ ତ ମୁଣ୍ଡଠୁ ଗଣ୍ଡିକୁ ଅଲଗା କରିଦେ ଏଠୁ ବାହାରି ଯାଅ କିଛି କରିପାରିବୁନି ବାହାରି ଯା फुल ହଁ ଭାଇ ए फुल ଭାଇ मके ते क्षमा कर दे रे फुल मुई लोभे जाइतिल रे फुल हे भाई तू काहे चिंता करबे मो साथी फुल मुके क्षमा कर दे ଏ ଫୁଲ ହଁ ବାବୁ ଏ ଛୁଆ ପାଇଁ ତ ଭୋ ଭୋ ହେଇ କାନ୍ଦୁଥିଲ ନା ହଁ ବାବୁ ଦେ ନେଇଯାଉଥିଲ ମୋର ପିଲା କି ଦେ ଏ ତମ ଛୁଆଟା ନେଇଯାଅ ମୁଁ ଟିକେ ଗେଲ କରମି ଦେ ବାବୁ ପିତା ପୁତ୍ର ଚନ୍ଦନ ମୁଁ ଆପଣଙ୍କୁ ନ ଜାଣି ବହୁତ କିଛି ଭୁଲ କାର୍ଯ୍ୟ କରିପାରିବି ତେବେ ଚାଲ ପିତା ଯେ ହଁ ପିତା ମୁଁ ଯାଇଥିଲି ଆପଣଙ୍କ ଆଦେଶ ପାଳନ କରିବା ପାଇଁ ସେ ନୂଆଖାଇ ଉତ୍ସବକୁ ଅତିଥି ଭାବରେ ହେଲେ ସେଇଠି ଯାଉ ଯାଉ ପୁଷ୍ପ ଅଧ୍ୟୟନରେ ମୁଁ କିଛି କ୍ଷଣ ଭ୍ରମଣ କଲି ହଉ ତାପରେ ଆଉ ଭ୍ରମଣ କରିଲା ସମୟରେ ଫୁଲ ସହିତ ମୋର ସାକ୍ଷାତ ହେଇଗଲା ଆଉ ସାକ୍ଷାତ ହେଲା ପରେ ଆମ ଦୁଇ ଜଣଙ୍କ ପ୍ରେମ ସମ୍ପର୍କ ଗଢ଼ି ଉଠିଲା ତାପରେ ସେଠୁ ଆମେ ବିଚ୍ଛେଦ ହୋଇ ଚାଲିଗଲୁ ତାଙ୍କ ସେଇ ବାସଭବନ ସେଇ ଅତିଥି କକ୍ଷରେ ଗଲା ପରେ ଆମ ଦୁଇ ଜଣଙ୍କୁ ଦେଖିଲେ ସେଇ ଗାଁ ମୁଖିଆଟି ଆଉ ସେ ଗାଁ ମୁଖିଆ ଦେଖି ଫୁଲର ବାପ ଦେଖି ମୋତେ ତାଙ୍କୁ ଗାଁରୁ ବିତାଡ଼ିତ କରିଦେଲେ ଆଉ ଠିକ୍ ସମୟରେ ପିତା ଏ ପୁଅଟା ଫୁଲର ଗର୍ଭରେ ରହିଯାଇଥିଲା ହଉ ତାପରେ ପିତା ମୋତେ ଖୋଜି ଖୋଜି ଆସି ଏ ଫୁଲଟା ରାଜ୍ୟରେ ପହଞ୍ଚିଗଲା ଆପଣଙ୍କ କଥାକୁ ମୁଁ ଅମାନ୍ୟ ନ କରି କିଛି କହି ନ ପାରି ମୁଁ କସ୍ତୁରୀକୁ ବିବାହ ହେଲି ପିତା ଏ ଛୁଆଟା ଆଉ କିଏ ନୁହେଁ ଏଟା ତମ ଚନ୍ଦନର ପୁଅ ଆଉ ଏ ଫୁଲଟା ତମ ବହୁ ଠିକ ଅଛି ରେ ପୁତ୍ର ଚନ୍ଦନ ଈଶ୍ୱର ଯାହା କରନ୍ତି ତାହା ପ୍ରାଣୀଙ୍କ ମଙ୍ଗଳ ପାଇଁ ଭଗବାନ ଆମକୁ ଆମର ଉତ୍ତରାଧିକାରୀ ପଠାଇ ଦେଇଛନ୍ତି ହଁ बाबू जार लागी एते दुख दुर्दशा पाइछु ताके केबे हेले नहीं छाड़ू बाबू हाँ डमरू ताके प्रतिशोध नेबो से निर्लजर प्राचीन पशु सेनापति मो सुनार संसार को भांगी देछि पिता ठीक अछि पुत्र तापाई ही मो सुनार संसार भांगी जाउछि ता भौली को किछि कहि मो सहित विवाह करैछि आपण को किछि कहिछि बोली तमे ता कथा रखिल तबे चल पिता से निर्लजर प्राचीन पशु तार निश्चय ठीक अछि पुत्र मो भी तो संग जीवी चल जीवा चाहे चलंतु पिता ଆପଣଙ୍କ କହିବା ହିସାବରେ ଆଜ୍ଞା ଲୁଚେଇ ଛପେଇ ଛୁଆଟାକୁ ଚୋରି କରି ନେଇ ଆଣିଛି ଭଲ ଭଲ କରିଛ ଏଥର ଆସିବେ ଜଣେ ଜଣେ କରି ସମସ୍ତେ ଆସିବେ ଏ ଛୁଆର ଜୀବନ ବଞ୍ଚେଇବା ପାଇଁ ଏମିତି ଏକ ରାତିରେ ମୁଁ ମଧ୍ୟ ଯାଇଥିଲି ମୋ ବାପାଙ୍କ ପ୍ରାଣ ଭିକ୍ଷା ପାଇଁ ହେଲେ ମୋ ବାପାଙ୍କୁ ମୋ ଆଖି ସାମ୍ନାରେ ଫାସି ଖୁଣ୍ଟରେ ଝୁଲେଇ ଦେଇଥିଲା ଏଇ ରାଜା ଚନ୍ଦ୍ରଭାନୁ सेनापति से छुआ को मो हाथ को दे दे कहूँ से छुआ को मो हाथ को दे दे नहीं जाओ छुआ को नहीं जाओ
महाराज से छुआटाकू थरे छुईबाकू चेष्टा कले कौन हम बहुत बड़ विस्फोरण हेब किछि करि परिबुनी आउ आउ एई कोसल राज्यर कुल दीपटा सबुदिन पाए लिभे जीव ना ना मु लिभेवा को देबिनी जेमिति हेले से छुआ को निश्चय नेबी हाँ हाँ निश्चय नेबी से छुआ को नेबा को हेले तुमको गोटाए काम करबा को पड़िबो कौन काम करबा को पड़िबो ए दलिल रे रेखि दियंतु आज तार मु हेबी ए कोसल राज्य रे राजा ना मु लिखि परिबिनी आउ ता नहले सही झुला रे झुलाउथिबा पुओटा सबुदिन पाई से सही जीव ए दुर्गा छाड़ी दे झुला रे झुलुथिबा पुओटा से सही जीव सतरे मु जदि से दलिल रे दस्तखत न करे ताहरे मोर कुलदीप लिभि जीव मोर वंश महाराज मो पाखरे समय नाही से दलिल रे लिखि दियंतु ठीक अछि मु लिखि देबी बहु समय खोजुछु सेनापति तोर मरिबार समय तो गंडीठ मरिबु एबे मरिबु एइते मरिबु प्राचीन पशु किछि करि परिबुनी तू मो सेनापति को कौन कले मो सेनापति याकू मते दंड दियो चंदन बाबू तू मते दंड पाइबू उचित दंड प्रकृत रे मु दंड पाइबा नुहे काहेकि हेइटी देवानंद मामू कौन कहवा छे कुह कौन गोटे मते लांच देलो मुकाए बनै देलो हो हैं ए टंका केइटारे मु बिक्री हेबा लोक की हो रखो तम टंका कौन तमर उपकार मु न करिछि हो तू कोन मोर उपकार करिछो तम घरे कौन पिला छुआ होतिला हो केते मु बाबा हे मंत्र फंत्र करिछि मामू तमे आउ कोन मते दंड दबो मोर किछि भूल नाही हेले तू गोटे কথা জানিছো कोन তোতে আজি সে আইনাটা দেখাইবি की आईना साबुन गिल्लो सिम्पू फिरी नास्ता खेले चटनी फिरी तो जदि आसीबा भितरे जदि छुआटा हेछि छुआटा फिरी हेले तू सुधुरिबु नाही मते दंड मुक्त कर दंड मुक्त जते माठी को माठीबु माठ तू सही दर पोड़ा काठ मूर्ख देवानंद से निजर भूल को स्वीकार करिछि आ शरणापन्न हेछि शरणापन्न को क्षमा देबा मनुष्यर कर्तव्य हाँ पिता हाँ ठीक अछि तबे राज्य छाड़ी चली जाओ आ केबे भी ए राज्य को आसीबनी ठीक अछि पिता अनुताप ही पापर प्रायश्चित हाँ हाँ तेणु यहाँ अनुताप करिछि निश्चय से ए मूर्ख हेले कहा अन्याय करिबे कहा घर भंगे करिछि हेले दुर्जना आ पर कथा धरले तू एबे चटिया गुडारे रहिबु नाही एही मुहूर्त रे खरियार पुटपुट पड़ा को उड़ी उड़ी फुला ए फुला अरे मैं कही ना अरे फुला आज मोर सपन सत चंदन बाबू संगे तो के बियाह कर देले मोर सपन सत जीवा फुला अरे मैं कही ना बाहा देवी तते राजा पुआ को अरे खरा बखरे
राजपुर